ສະຫວັດດີຈ້າພີ່ນ້ອງ ທັກທາຍກັນວັນເສົາຕອນເຢັນ. ໄດ້ຂ່າວວ່າທາງບ້ານເຮົາອາກາດຮ້ອນມາກແມ່ນບໍ່? ທາງຝຣັ່ງເສດຍັງໜາວຢູ່ຈ້ະ ໜາວເມື່ອເຊົ້ານີ້. ວັນນີ້ຍັງດີກ່ອນແລ້ວ ເມື່ອເຊົ້ານີ້ແມ່ນ 6 ອົງສາ ຕອນບ່າຍໆ 17 ແຕ່ວ່າອາທິດໜ້າຈະລົງມາ 2 ອີກພີ່ນ້ອງ. ດຽວຈະມາເລົ່າເລື່ອງອັນອອກງານຕໍ່ໃຫ້ຟັງພີ່ນ້ອງ. ມື້ນັ້ນຍັງບໍ່ໄດ້ໃສ່ລາຍລະອຽດປານໃດເນາະ. ລາຍລະອຽດກໍຄືວ່າ ຕອນນີ້ເພິ່ນກໍສົ່ງລຽບຮ້ອຍວ່າໃຜຊິອອກ ໃຜຊິເຂົ້າ. ຜູ້ອອກໄປດີໃຈກໍມີ ຜູ້ອອກໄປເສຍໃຈກໍຫຼາຍ ແລະຜູ້ຕັ້ງໃຈໄວ້ວ່າຊິອອກໃຫ້ໄດ້ກໍເລີຍບໍ່ໄດ້ອອກຊ້ຳ. ຫຼາຍຄົນກໍຜິດຫວັງ ຜິດຫວັງທີ່ວ່າບໍ່ໄດ້ອອກ. ຫຼາຍຄົນກໍຜິດຫວັງທີ່ວ່າບໍ່ຄິດວ່າຕົວເອງຊິໄດ້ອອກ ກັບໄດ້ອອກ. ເຂົາເບິ່ງຫຼາຍເຫດການເດ້ພີ່ນ້ອງ. ສຳຄັນສຸດເນາະພີ່ນ້ອງ ລະແມ່ນຄວາມປະພຶດ. ຄວາມປະພຶດໝາຍເຖິງ ມາງານຊ້າ ຂາດງານບ່ອຍ. ອັນນີ້ກໍເປັນໂຕເລືອກອີກໂຕໜຶ່ງທີ່ວ່າທາງຜູ້ເປັນນາຍນີ້ເຂົາເລືອກ. ອັນນີ້ໄອດາຄອນເຟີມເລີຍ ເພາະວ່າເມື່ອ 10 ກວ່າປີກ່ອນນະ ໄອດາທຳງານຢູ່ບໍລິສັດໜຶ່ງ ກໍເປັນຜູ້ ເຂົາເອີ້ນຫຍັງ ຮັບຜິດຊອບບໍລິຫານງານທີ່ແບບວ່າທຸກ ທີ່ເປັນໂປຣດັກຊັນນະຈ້ະ ເຮົາກໍຮັບຜິດຊອບ ເຮົາກໍຮູ້ກົດລະບຽບຂອງການທຳງານເນາະ ວ່າເຮົາຄັດຄົນຫັ້ນ ເຮົາຕ້ອງເບິ່ງແບບໃດ ຈັ່ງໃດ ຍັງໄງ. ອັນນີ້ຄືປະສົບການ ເລົ່າໃຫ້ກັນຟັງເນາະຈ້ະ ເພາະວ່າການທີ່ຄົນເປັນນາຍອະ ເຂົາກໍຕ້ອງການລູກນ້ອງທີ່ແບບວ່າທຳງານດີ ມີລະບຽບວິໄນ ແບບວ່າເຮົາເພິ່ງພາອາໄສໄດ້. ມີຄົນໜຶ່ງເດີ ຊິເວົ້າສູ່ຟັງ ສະໄໝກ່ອນທີ່ໄອດາເປັນຜູ້ຄຸມງານເນາະ ຜະລິດ ຄວບຄຸມການຜະລິດນີ້ເນາະ ມີນາງໜຶ່ງເດີ ນາງນີ້ນະ ເວລາງານເຍອະໆ ແລ້ວກະເວລາງານດ່ວນໆ ນາງຈະປ່ວຍທຸກທີ ລະແຕ່ວ່າເວລາງານບໍ່ຕ້ອງດ່ວນ ບໍ່ຕ້ອງຣີບ ນາງກໍສະບາຍມາແຕ່ເຊົ້າ ນັ່ງຈິບກິນກາແຟແບບສະບາຍໆ ບໍ່ຂາດງານ. ແຕ່ພໍມີງານດ່ວນງານເຍອະປຸບ ນາງປ່ວຍ. ແລະອີກຢ່າງ ສະໄໝກ່ອນຕອນໄອດາເປັນຫົວໜ້າເນາະ ງານແຕ່ລະຢ່າງນີ້ຊິຍາກ ເພາະວ່າແຕ່ລະຢ່າງນີ້ຕ້ອງຝຶກກັນຕັ້ງຫຼາຍປີກ່ອນຊິເປັນໄດ້ຫັ້ນເນາະ. ແລ້ວບັດນີ້ພໍຄົນໜຶ່ງຂາດໄປຕຳແໜ່ງໜຶ່ງ ຂາດຈັ່ງຊີ້ ໂອເຄແຫຼະ ເຮົາເປັນຫົວໜ້າ ເຮົາທຳໄດ້ທຸກຢ່າງ ແຕ່ວ່າເຮົາກໍມີແຕ່ສອງມື ເຮົາກໍທຳຄົນດຽວໄມ່ໄດ້ເນາະ ເຮົາກໍຕ້ອງເພິ່ງລູກທີມ ແບບວ່າຄ້າຍໆເລ່ນຟຸດບອນເນາະ ຈະເກັ່ງຢູ່ຄົນສອງຄົນ ມັນກໍໄມ່ຊ່ວຍໃຫ້ທີມເຮົາຊະນະ ແມ່ນບໍ່ລະ? ຫັ້ນລະ ກໍເປັນແບບນັ້ນລະຈ້ະ. ເພາະສະນັ້ນລະ ເຮົາກໍຕ້ອງເທກແຄ ແລ້ວກໍເອົາໃຈໃສ່ເພື່ອນໆ ເພື່ອນຮ່ວມງານ ແບບເກັ່ງຢູ່ຄົນດຽວຄືໄມ່ໄດ້ ໄປໄຫນໄມ່ໄດ້ຢູ່ແລ້ວ. ທີນີ້ກັບມາເລື່ອງຈະອອກງານອີກ ບາງຄົນນະ ໃນຂະນະທີ່ລໍວ່າໃຜຈະມີຊື່ ໃຜອອກໃຜເຂົ້າຫັ້ນນະ ໂອ້ຍ ງຽບກລິບ ໄມ່ມີສຸ້ມມີສຽງ ແບບວາງຕົວສຸດຍອດ. ພໍຊື່ອອກມາປຸບນະ ບໍ່ມີຊື່ເພິ່ນນີ້ ໂອ້ໂຫ ແມ່ ແບບຍືດຂຶ້ນມາເລີຍ ແບບຄໍນີ້ຍາວຂຶ້ນມາ ແລ້ວກໍວ່າ ກູນີ້ຄັກລະ ຜູ້ໜຶ່ງລະ ປະມານນີ້ເນາະ. ແບບນັ້ນກໍມີ ແຕ່ວ່າຄົນເຮົາທຳງານດ້ວຍກັນນະ ເຮົາກໍເບິ່ງອອກແຫຼະວ່າ ມຶງອະ ຄົນໄຫນເປັນຍັງໄງແບບໄຫນ ເຮົາກໍດູອອກໃຊ່ໄໝຄະ? ແຕ່ວ່າຄົນທີ່ຢູ່ຕໍ່ກໍບໍ່ໄດ້ໝາຍເຖິງວ່າຈະຢູ່ໄປນານ ຕາບນານແສນນານນະຈ໊ະ ເພາະວ່າຢ່າງທີ່ເຮົາຮູ້ໆກັນວ່າເສດຖະກິດໂລກມັນເດີນບໍ່ດີ ແມ່ນບໍ່ລະພີ່ນ້ອງ? ເສດຖະກິດໂລກມັນໄມ່ຄ່ອຍດີ ເພາະສະນັ້ນແລ້ວ ເຮົາກໍຕ້ອງຕຽມແຜນທີສອງລໍໄວ້ວ່າ ປ້າຍນີ້ໄມ່ໄດ້ລົງ ປ້າຍໜ້າອາດຈະໄດ້ລົງກໍໄດ້ເດ້ ນັ້ນນາ. ເພາະສະນັ້ນແລ້ວຄົນທີ່ໄປກ່ອນໃຈເຢັນໆ ອີກໜ້ອຍກໍຕາມກັນໄປດອກ ເຊື່ອໄໝ? ເພາະວ່າເສດຖະກິດເດ້ ມັນຍັງໄມ່ໂອເຄນະເນາະ. ເຮົາກໍຕ້ອງ ຢ່າງຕອນນີ້ເຂົາບອກວ່າ ທົ່ວໂລກ ແຕ່ວ່າໂດຍສ່ວນມາກແລ້ວແຖບຢູໂຣບນີ້ຈະໜັກໜ່ວງກ່ອນໝູ່ບໍ ຫຼືຍັງໄງກໍໄມ່ຮູ້ເນາະ. ແຕ່ວ່າກໍຕົກງານກັນເຍອະຫັ້ນແຫຼະ. ອອກໄປກໍອາດຈະໄດ້ງານໃໝ່ດີກ່ອນເກົ່າກໍເປັນໄດ້. ອາດຈະປ່ຽນຈາກຕົງນີ້ ຕົງນີ້ທີ່ເຮົາຄິດວ່າດີແລ້ວ ວ່າຊັ້ນນະ ອອກໄປເປີດຂ້າມທາງໄປອີກດ້ານໜຶ່ງ ອາດຈະມີດີກວ່ານີ້. ເຮົາບໍ່ຕ້ອງເສຍໃຈ ເຮົາອອກໄປແປັບໜຶ່ງ ກໍອາດຈະຫາງານທີ່ດີກວ່ານີ້ໄດ້. ແຕ່ວ່າແນ່ນອນລະ ບໍ່ເຄີຍຕົກງານກະ ບາງຄົນຕົກງານເທື່ອທຳອິດກະຕື່ນເຕັ້ນໜ້ອຍໜຶ່ງ ແຕ່ວ່າບໍ່ຕ້ອງຫ່ວງ ໄອດານີ້ເຄີຍຜ່ານມາແລ້ວ ຕົກງານມາແລ້ວຮອບໜຶ່ງ ຕອນນັ້ນປີ 2008 ມັນມີອັນ Hamburger Crisis ຫັ້ນນະ ແບບວ່າມັນມາຈາກທະວີບອາເມລິກາເນາະ ຕອນນັ້ນເນາະ ມັນປີ 2008 ນະ ກໍວ່າງງານກັນ ຕົກງານກັນລະນຶງລະເນີດ ໄອດາກໍຢູ່ໃນລັອດນັ້ນຄືກັນ. ຕອນນີ້ຖ້າຈະຕົກອີກຮອບໜຶ່ງນີ້ກໍເປັນຮອບນີ້ ຮອບນີ້ຈະຖືວ່າໂຊກດີໄດ໋ນີ້ ຖ້າຕົກ ແຕ່ວ່າເພາະວ່າເຮົາໃກ້ທາງອອກແລ້ວເດ້ ອີກບໍ່ກີ່ປີກໍເຂົ້າກະສຽນລະຫັ້ນນາ ມັນກໍເລີຍຄິດວ່າ ໂອ້ ມັນຍັງໄງເນຍ ມັນຈະຖືກລັອດບໍ່ ຫຼືບໍ່ຖືກແບບນີ້ນາ.